ܐܢܐ ܐܕܝܘܡ ܪܘܫܡܐܝܬ ܬܢܘܝܐ ܝܘܢ، ܠܐ ܝܘܢ ܗܕܡܐ ܕܙܘܥܐ، ܐܝܢܐ ܝܘܢ ܚܕ ܡܢ ܣܢܕܢ̈ܐ ܪܒܐ ܪܒܐ ܚܝܠܢ̈ܐ، ܘܒܬ ܦܠܛܢ ܥܝܢܐ ܕܗܘ ܐܢܫܐ ܕܩܕ ܓܫܩ ܦܟܝܠܐ ܥܠ ܪܘܫܡܐ ܕܙܘܥܐ. ܐܚܢܢ ܬܠܝܦܘܢ ܠܐ ܩܛܥܚ ܠܗ، ܐܢܝ ܠܘܡ̈ܐ ܫܚܬܢ̈ܐ ܥܠ ܕܝܢ ܠܐ ܝܬܒܝ. ܐܚܟܝ ܐܝ ܥܕܢܐ ܬܠܝܦܘܢ ܩܛܥܚ ܠܗ ܩܕ ܐܝܩܪܐ ܕܚܕ ܡܢܕܝ ܥܕܢܐ ܒܫܩܠܘܬܘܢ، ܩܕ ܠܐ ܓܪܝ ܫܩܠܝܬܘܢ ܠܗ ܝܢ ܥܠ ܚܕ ܕܗܘ ܐܚܪܢܐ ܕܩܪܝܬܘܢ. ܟܡܐ ܕܩܪܝܬܘܢ ܥܠ AUA ܐܝܬܠܘܟܘܢ ܗܩܘܝܬܐ، ܟܘܢ ܩܕ ܠܐܟܐ ܝܠܗ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܘܥܕܢܐ ܕAUA ܫܡܗ ܡܬܘܠܗ Assyrian Universal Alliance، ܐܝܢܐ ܓܘܗ ܟܬܝܒܐ ܝܢܐ ܬܠܘܚ ܠܗ ܒܝܬܐ ܕܐܬܘܪ. ܐܢܝ ܗܩܘܝܬܐ ܐܝܬܠܢ ܒܣܝܦܐ ܩܕ ܠܐ ܕܡܟܚ ܠܗ. ܐܢܝ ܠܐ ܝܢܐ ܦܘܠܚܢܐ ܩܐ ܪܘܡܪܡܐ ܕܐܘܡܬܢ.